ଆରେ ମୁଣ୍ଡ ହେଇଯିବ କେଜାଣି ଅଛି ଭାଙ୍ଗେ ଏ ହାତଟା ରହିଗଲା ସରିଯିବ କରେ ଜଲ୍ଦି ସରିଯିବ କି ପାଇଁ କହନା ଫୁଟୁଛି ପୁରା ପୁରା ଛେଚରା ହେଇଯାଉଛି ହେଲା ପୁରା ନିଆଁ ଏଠୁ ଦେ ବମକା ସେମିତି ସରିଯିବ उडो गेला इथं बाटले वाचिसरा बाटले साइड रो का रहबो नहीं करबो हां डरी जीवो कुटा का अलगा हे गेला ना ये डोर करे बम मत समझो